ລາສື່ສານຫຍັງຕ່າງໆ ຈະເປັນພາສາອັງກິດເປັນຫຼັກເລີຍເນາະ. ສະນັ້ນເຮົາຕ້ອງເຂົ້າໃຈພາສາອັງກິດ, ບໍ່ເປັນກໍຕ້ອງໄດ້ເປັນ, ບໍ່ເປັນກໍຕ້ອງໄດ້ຮຽນ, ເພາະວ່າການສື່ສານຕ່າງໆເນາະ ສຳຄັນທີ່ສຸດເລີຍ. Government for the Day of Moscow in September, which we celebrate every September. So in Zaryadye Park, it's a park in the very center of Moscow. It's a very ເຂົາໃຊ້ພາສາອັງກິດເປັນຕົວນຳ ແລະ ຢ່າງໄກລີເດີຕ່າງໆນີ້ເນາະ ເຂົາໃຊ້ພາສາອັງກິດເປັນຫຼັກ. ສະນັ້ນທຸກໆທ່ານ ຫຼືວ່ານັກຮຽນ ນັກສຶກສາທີ່ກຳລັງຮຽນກັນຢູ່ນີ້ ກໍຈົ່ງພະຍາຍາມພັດທະນາເຈົ້າຂອງ improve yourself ເນາະ ໃຫ້ສາມາດ speak English ໄດ້ ແລະ ເຮົາຊິສາມາດທີ່ຈະໄປ traveling around the world ເນາະ ແລະ ສາມາດທີ່ຈະໄປທ່ຽວທົ່ວໂລກໄດ້. ສະນັ້ນ ຖ້າວ່າເກັ່ງສ່ຳໃດສ່ຳສາມາດ you can speak English or understand English with, you can communicate with others is perfect for you. ສຳຄັນຄືຕ້ອງສາມາດທີ່ຈະ communicate ກໍຄື ສັງເກີດຫຍັງ communicate ຄືການຕິດຕໍ່ສື່ສານເຊິ່ງກັນແລະກັນ ສຳຄັນຕົວນີ້ເນາະ. ເວລາໄປທ່ຽວຫຍັງຕ່າງໆ ຮອບໂລກຕ່າງໆ ເຂົາຈະ speak English and English ນີ້ສຳຄັນ ເປັນ main language ເປັນ main language to connect with other people. If you cannot speak, you cannot go to foreign country ເນາະ. ສຳຄັນມາກເນາະ. Century, Saint Basil Cathedral. You will see it looks like an ice cream or like a birthday cake, very beautiful one. And from there, the Red Square starts. Also on Red Square, you will see the mausoleum of Listen to the guide leader's voice. ນີ້ຈະເປັນສຽງຂອງ guide leaders from in Russia. It's a central department store. She is a Russian, but she can speak English because she communicates with us in English. Practical, but also a very important historical meaning. So after this small walking tour, after visiting Zaryadye Park and Red Square, we will walk to our lunch. It's a local restaurant, but there we will have a buffet lunch. So you have a variety of dishes. You can choose. ຕົວນີ້ຈະເປັນໃຈກາງເມືອງເນາະ in the central of Moscow City. And there you will have few options. Moscow is the capital of Russia. You can visit luxury department store, which is Boom, where you can find all kind of many buildings, big buildings and the thick buildings. Brand stores. It's very different from, there is an option you can visit the building is very different from our country. Very, very different. Levels, a lot of stores, a lot of different shops, and the prices are less and the choice is more, so you can visit it as well, or you can just walk back to Red Square. It's all one area, and take more pictures if you wish. So after we finish in this area, we will go to visit the guide leader is telling the timetable for tomorrow. From there, the timetable to traveling, to travel around Moscow City for tomorrow. The guide leader is telling now. Moscow City, all the beautiful capital of Russian Federation, and as well you will take some pictures. And one more sightseeing that you will see there, it's Moscow State University. As much as I heard before, I think Mr. Tom told you already about Stalin Gothic buildings. One of them we saw when we arrived to Arbat Street, the Ministry of Foreign Affairs. And it's actually the group of buildings that we have around Moscow, which were built in Stalin times. He wanted to build eight of them to mark 800 years of Moscow, but by his death, only seven of them were built. So now we have these very beautiful buildings, which were constructed in this very special Stalin Gothic style. so they are really Gothic building, but they are all decorated with very specific signs of Soviet epoch. And by now we have seven of them. Two of them administrative building, like Ministry of Foreign Affairs and Ministry of Railways. Two of them are apartment buildings. We will see them also when we will be driving around. Two of them are hotels, and one of them is, and the main one of them, the tallest one of them, is Moscow State University. Until 1990, it was the tallest building in Europe. So this all we will see tomorrow on our program, and we will finish our program with dinner in a very nice Thai restaurant, Baan Thai. So this is all our program, and then I will take you to hotel, and we will get ready for another day of sightseeing after tomorrow. ເປັນ city tour ເປັນ city tour ເນາະ ໃຫ້ເຫັນຕຶກຕ່າງໆ ຢູ່ໃນ ໂປຣແກຣມພວກນີ້ນີ້ ເມືອງ ເປັນໂປຣແກຣມໜຶ່ງທີ່ຈັດສັນເວລາໄດ້ຢ້ຽມທີ່ສຸດ ເພາະວ່າປົກກະຕິນະ ຖ້າເຜື່ອມາກັນແບບທີ່ Red Square ຫຼື ຈັຕຸລັດແດງ ພໍໄປເຖິງກໍຕັ້ງຕົ້ນຖ່າຍຮູບ ຖ່າຍໝູ່ ຖ່າຍລາຍເຊັນປຶບຮຽບຮ້ອຍນະຮະ ພາເດີນຈ້ຳໆໆໆເຂົ້າພະລາຊະວັງຂ້າງໃນ ຄືຫຼາຍທ່ານເນີ້ຍເຫັນຮູບສວຍໆມາເນີ້ຍ ມັນຝັງໃຈມານະ ໃຫ້ໄປຖ່າຍຮູບແຊະໆໆໆ ນະຮະ ໄມ່ມີເວລາໃຫ້ຕັ້ງເນື້ອຕັ້ງຕົວເນີ້ຍ ແໝ ມັນກໍໄມ່ຄ່ອຍຈະອີ່ມໃຈເທົ່າໃດນະ ແຕ່ວ່າເລີຍຈັດສັນເວລາວ່າພລຸ້ງນີ້ເນີ້ຍນະ ທີ່ Red Square ເນີ້ຍຈະເປັນເວລາທີ່ທ່ານເລືອກມຸມຖ່າຍໄດ້ທຸກໆຮອບຕົວ 360 ອົງສາ ໂດຍທີ່ໄມ່ມີເລັ່ງລີບເລີຍ ໄດ້ຮູບສວຍໆແນ່ ຕາມຄວາມປະສົງແນ່ນອນນະ. ທົບທວນອີກຄັ້ງໜຶ່ງ ພ້ອງນີ້ປຸກ 7 ໂມງເປັນໂທລະສັບທຸກຫ້ອງນະຄັບ ເສັດຮຽບຮ້ອຍ ຫ້ອງອາຫານເຊົ້ານີ້ກໍເປີດ 6 ໂມງເຄິ່ງເປັນຕົ້ນໄປນະຮະ ໜ້າຈະຢູ່ຊັ້ນ 2 ເຊິ່ງດຽວໄປເຖິງໂຮງແຮມແລ້ວຈະຮຽນໃຫ້ຊາບນະຮະ ຢືນຢັນອີກທີວ່າຢູ່ຕົງໄຫນ ຫ້ອງໄຫນ ສຳລັບອາຫານເຊົ້າຂອງຄະນະເຮົານະຄັບ ແລ້ວກໍທຸກທ່ານຂໍໃຫ້ພ້ອມກັນໃນເວລາ 9 ນາລິກາ ຄື 9 ໂມງລົດອອກນະຄັບ ເພາະນັ້ນຄືກ່ອນ 9 ໂມງກໍລົງມາພ້ອມໜ້າພ້ອມຕາກັນ ລົງລັອບບີ້ສັກນິດໜຶ່ງນະຮະ ໃຫ້ທາງຜົມ ຄຸນປາກໄດ້ນັບນະຮະ ດູເຊັກອີກສັກຄັ້ງໜຶ່ງນະຄັບ ທີ່ທ່ານກໍເຫັນແລ້ວນະຄັບວ່າການຈະເຂົ້າຈະອອກຂອງລົດບັສເນີ້ຍ ບາງຄັ້ງນີ້ມັນໄປຈອດທີ່ໜ້າໂຮງແຮມໄມ່ໄດ້ ໄມ່ອະໄລ ພໍກ່ອນລົງມາກ່ອນສັກ 9 ໂມງ ສັກ 5 ນາທີ 10 ນາທີ ພໍເຫັນນັບຄົບ ຜົມກໍສົ່ງສິກໃຫ້ເຂົາໂທຮຽກລົດເລີຍນະຮະ ມັນກໍຈະເປັນຢ່າງເນີ້ຍ ມາທີ່ນີ້ນະຄັບ ບາງຢ່າງເນີ້ຍມັນເພິ່ງເປີດຕົວສູ່ໂລກກວ້າງນະ ລະບຽບກົດຕ່າງໆເນີ້ຍ ມັນອາດຈະຍັງໄມ່ມາດຕະຖານ ໄມ່ເປັນອະໄລທີ່ຮຽບຮ້ອຍເໝືອນກັບປະເທດອື່ນໆ ທີ່ເຂົາເປີດສູ່ວົງການທ່ອງທ່ຽວມາເນີນມານານນະຮະ ນັ້ນປະເທດທີ່ເຂົາຍັງໄງເຂົາກໍຍັງເປັນຣັດເຊຍຂອງເຂົາຢູ່ ກໍຍັງມີຄວາມຍິ່ງໃຫຍ່ເປັນຣັດເຊຍຂອງເຂົາຢູ່ນະ ມັນຄ່ອຍໆໃຫ້ເວລາເນີ້ຍ ຄ່ອຍໆໃຫ້ມັນກົມກືນນະຮະ ເປັນມາດຕະຖານ ເປັນສາກົນໄປນະຄັບ 9 ໂມງລົດອອກ ຈຸດແລກທີ່ຈະພາໄປທ່ຽວນີ້ເປັນຈຸດແຫຼ່ງທ່ອງທ່ຽວທີ່ໂປຣໂມດໃໝ່ທີ່ສຸດຂອງກຸງມອສໂກນະຮະ ເປີດໄດ້ປະມານສັກ 2 ປີ ແລະຄົນທີ່ຜົມ ແນະນຳທົວມື້ອື່ນ ຜົມພູມໃຈທີ່ສຸດນີ້ໄປເປີດດ້ວຍນະ ຫຼາຍທ່ານຄົງຈະຮູ້ຈັກຊື່ສຽງຮຽງນາມດີ ປະຫວັດທ່ານສະກາດສະກັນເຫຼືອເກີນຄົນນີ້ນະ ສົມກັບເປັນຜູ້ນຳປະເທດລັກສະນະຍັງເປັນຣັດເຊຍນີ້ ຄືທ່ານວລາດີເມຍ ປູຕິນ ຕຶກເນາະ ໄປເປີດຄູ່ກັບ ຕຶກນາຍົກເທດສະມົນຕີຢູໂຣບເລີຍ ມອສໂກ ສຸດຍອດເລີຍ ເມື່ອ 2 ປີ ປະມານ 2 ຕຶກແບບໜາໆ ຕຶກແບບ ໂປຣໂມດໃຫ້ເປັນທີ່ພັກຜ່ອນຢ່ອນໃຈ ຄົນຕໍ່ທຸກດ້ານວ່າຊັ້ນຊະ ຊາວມອສໂກແຫ່ງໃໝ່ນະ ແລ້ວກໍໃຫ້ເປັນແຫຼ່ງທ່ອງທ່ຽວສຳລັບຄົນທີ່ມາທ່ຽວທີ່ມອສໂກ ເບື່ອວັງ ເບື່ອວິຫານ ເບື່ອພິພິທະພັນນະຮະ ກໍມານັ່ງທີ່ສວນນີ້ນະຄັບ ເຂົາຈະຈັດທຳຮູບແບບສວນເນີ້ຍເປັນແບບຕ່າງໆ ທີ່ພລຸ້ງນີ້ຜົມຮຽນລາຍລະອຽດໃຫ້ຊາບນະ ແຕ່ນະຄັບ ສວນຂອງຝຣັ່ງ 27 ອົງສາ ມັນໄມ່ເໝືອນສວນ ອໍ ຢູ່ຂ້າງນອກ 27 ອົງສາ ຖືວ່າຮ້ອນ ການທຳສວນຂອງເຂົາເນີ້ຍ ສ່ວນຈະເປັນລະດູຮ້ອນຂອງຣັດເຊຍ ເຂົາຈະທຳອະໄລທີ່ຢູ່ເຊື້ອຊາດ ອະໄລທີ່ຢູ່ຊົນຊາດ ອະໄລທີ່ຄົນເຂົາເນີ້ຍໃກ້ຊິດ อะไรที่เขาอยากให้คนของเขาได้เห็นแล้วนึกถึงอดีตนะ แล้วก็ทำสวนนี้ขึ้นมา ไปเดินเล่นที่สวนนะครับ เสร็จเรียบร้อยแล้วก็มาถ่ายรูปที่จัตุรัสแดง ตรงเนี้ยที่ผมบอกว่า ຈັດຕຸລັດແດງ พรุ่ງນີ້ຈະເປັນວັນທີ່ປົດປ່ອຍ ແລະ ຜົມມີຄວາມສຸກມາກ ຄືພໍມາເຖິງຈັດຕຸລັດແດງ ແລ້ວເຂົາທັກທາຍແຊະ ແລ້ວຕ້ອງເອີ່ຍປາກວ່າເຊີນຄັບເນີ້ຍ ມັນໄມ່ຄ່ອຍມີຄວາມສຸກນະ. ນີ້ພໍເຖິງພ່ງນີ້ເນີ້ຍ ມີເວລາເປັນສ່ວນຕົວຈິງໆນະ ເດີນຖ່າຍຮູບ ມັນມີມຸມ ຜົມບອກແລ້ວວ່າ 360 ອົງສາ ສວຍທຸກມຸມນະ ໃຫ້ເລືອກຖ່າຍຮູບໄປ. ພໍເຖິງເວລາສົມຄວນ ດຽວພ່ງນີ້ນັດໝາຍກໍນັ່ງລົດໄປທານຂ້າວນະ ອາຫານກາງວັນກັນ ອາຫານກາງວັນເສັດແລ້ວກໍກັບມາທີ່ຈັດຕຸລັດແດງອີກສັກລອບນະ ໄປເກັບຕົກ. ໄອ້ລອບບ່າຍເນີ້ຍນະ ຈຸດປະສົງກໍເພື່ອຢາກຈະເຂົ້າໄປຖ່າຍຮູບພາຍໃນຂອງຫ້າງສັບພະສິນຄ້າທີ່ໃຫຍ່ທີ່ສຸດ ດີທີ່ສຸດໃນຣັດເຊຍ ສວຍທີ່ສຸດເນີ້ຍ ຜົມແຖມໃຫ້ ສວຍທີ່ສຸດນະ ແລ້ວກໍຄ່າສີແພງທີ່ສຸດ ແຖມໃຫ້ດ້ວຍນະ. ເພາະສະນັ້ນ ພໍບອກວ່າຄ່າສີແພງເນີ້ຍ ເພາະສະນັ້ນອອກຈາກຮ້ານອາຫານເນີ້ຍໃຊ້ຫ້ອງນ້ຳ ທີ່ນີ້ຫ້ອງນ້ຳຈະດີ ແລ້ວກໍຟຣີທີ່ສຸດກໍຄືຫ້ອງອາຫານກັບໂຮງແຮມນະ. ຖ້າເຜື່ອໄປຕາມສາທາລະນະນະຮະ ອາດຈະໄມ່ສະອາດເທົ່າທີ່ຄວນ ແຕ່ຖ້າເຜື່ອໄປຕາມຫ້າງຕາມອະໄລເນີ້ຍ ສີ່ຄັ້ງລະ 25 ຣູເບິ້ນນະຮະ ກໍໄມ່ແພງຫຼອກນະ ແຕ່ວ່າມັນມີຄ່າໃຊ້ຈ່າຍນະຮະ. ກໍໄປຊື້ຂ້າວຊື້ຂອງ ຊື້ແບບທີ່ຜົມບອກອະ ໄປຖ່າຍຮູບ ຊື້ໄອສະຄຣີມ ຊິມຕາມຄຳເລົ່າລືໄໝນະຮະ ໃນຫ້າງກຸງ. ບາງທ່ານອາດຈະໄມ່ຊອບສະໄຕລ໌ນັ້ນ ເອົາອອກມາທີ່ຈັດຕຸລັດແດງອີກລອບໜຶ່ງນະ ມາຖ່າຍ. ພໍເຖິງເວລານັດອີກຄັ້ງໜຶ່ງນະຮະ ຈະພາທ່ານໄປຊັອບປິງນະ ຈະພາທ່ານໄປຊັອບປິງ ຫຼືອາດຈະ ດຽວຜົມຂໍດູວ່າເຮົາທານອາຫານເສັດກີ່ໂມງເນີ້ຍ ອາດຈະພາໄປລົງຕອນບ່າຍ ອາຫານຄ່ຳ ເອີຍ ໂທດນະ ອາຫານກາງວັນເສັດຮຽບຮ້ອຍ ພໍລົດມາຈອດສົ່ງເຮົາຈັດຕຸລັດແດງ ຜົມຈະພາທ່ານໄປຕົງທາງລົງ ທີ່ຊັອບປິງແບບບ້ານໆໜ່ອຍນະຮະ ຄືໄປຊັອບປິງໃຕ້ດິນ ໄມ່ແພງເທົ່າກຸງນະ. ທ່ານໃດຈະລົງໄປຊັອບປິງຕົງນັ້ນກໍລົງ ຫຼືຊັອບປິງກໍຂຶ້ນມາຖ່າຍຮູບທີ່ຈັດຕຸລັດແດງ ຫຼືຈະເດີນເຂົ້າໄປທີ່ກຸງ. ທ່ານໃດໄມ່ຊອບຂອງສະໄຕລ໌ບ້ານໆແບບໃຕ້ດິນ ກໍໄປເດີນເລ່ນທີ່ກຸງນະ. ພໍເຖິງເວລານັດໝາຍ ໄມ່ວ່າຈະຢູ່ທີ່ໄໜກໍຕາມ ກັບມາທີ່ຈຸດນັ້ນນະ ເພື່ອທີ່ຈະພາຂຶ້ນໄປທີ່ເນີນເຂົາລູກໜຶ່ງນະ ເຂົາຮຽກວ່າ Sparrow Hill ນະ ແຕ່ວ່າມັນພ້ຽນມານະ Sparrow ເນີ້ຍ ຝຣັ່ງມັນຟັງຄົນຣັດເຊຍພູດພາສາອັງກິດ ມັນພ້ຽນ ມັນພ້ຽນໄປຈາກຄຳວ່າອະໄລ ນີ້ ຢ່າງທີ່ຜົມກາບຮຽນໃຫ້ຊາບ. ແຕ່ຈິງໆແລ້ວມັນໄມ່ໃຊ່ເນີນນົກກະຈອກ ເປັນຄົນໄທມາແປກັນນະຄັບ ໄມ່ກ່ຽວອະໄລກັບນົກກະຈອກເລີຍ ແຕ່ເມື່ອຮຽກກັນແລ້ວກໍຮຽກກັນໄປນະ. ເໝືອນຄົນໄທເຮົາຊອບໄປໄໜຈະຕັ້ງສາຍານະ ໄປທ່ຽວຂະເໝນນະ ໄປຕະຫຼາດເກົ່າເຂົາ ໂອມາເກັດ ກໍໄປຮຽກຕະຫຼາດຕົ້ນໂພ ຈົນຊາວກາລີ ສຽມຣຽບຕ້ອງ